ସୀମାନ୍ତରେ ବଡ଼ ଧରଣର ଜୁଆ ଆଡ୍ଡା ଉପରେ ପୋଲିସର ଚଢ଼ାଉ। 81 ଜଣ ଗିରଫ, 29 ଲକ୍ଷରୁ ଅଧିକ ଟଙ୍କା ଜବତ। ଓଡ଼ିଶା ସୀମାନ୍ତ ଅଞ୍ଚଳ ତଥା ନୂଆପଡ଼ା ଜିଲ୍ଲାର ଚାଲିଥିବା ଏକ ବଡ଼ ଧରଣର ନୂଆ ଆଡ୍ଡା ଉପରେ ପୁଲିସର ନଜର ପଡ଼ିଛି। ଗତକାଲି ବିଳମ୍ବିତ ରାତ୍ରିରେ ଖରିଆଡ଼ ରୋଡ୍ ସ୍ଥିତ ଚାଲମୁଣ୍ଡା ନିକଟରେ ଏକ ବଡ଼ ଧରଣର ଜୁଆ ଆଡ୍ଡା ଉପରେ କୋରାପୁଟ ଡିଆଇଜିଙ୍କ ନିର୍ଦ୍ଦେଶ କ୍ରମେ ଚଢ଼ାଉ କରାଯାଇ 81 ଜଣଙ୍କୁ କାବୁ କରାଯାଇଥିଲା। ଜୁଆଡ଼ିଙ୍କ ଠାରୁ 29 ଲକ୍ଷ ଟଙ୍କା ସହ 27ଟି କାର୍ ଏବଂ 5ଟି ବାଇକ୍ ଜବତ କରାଯାଇଥିବା ନୂଆପଡ଼ା ଏସ୍ପି ଜରିଆରେ ରାଘବେନ୍ଦ୍ର ସାମ୍ବାଦିକ ସମ୍ମିଳନୀରେ ସୂଚନା ଦେଇଛନ୍ତି। ନୂଆପଡ଼ା ଜିଲ୍ଲା ଏସ୍ପିଙ୍କ କାର୍ଯ୍ୟାଳୟଠାରୁ ମାତ୍ର 10 କିଲୋମିଟର ଦୂରରେ ଖରିଆଡ଼ ରୋଡ୍ ସହର ମଧ୍ୟରେ କୋଟି କୋଟି ଟଙ୍କାର ଜୁଆ କାରବାର ଚାଲୁଥିବା ନେଇ ବିଭିନ୍ନ ସମୟରେ ଗଣମାଧ୍ୟମରେ ଖବର ପ୍ରକାଶିତ ହୋଇଥିଲେ ମଧ୍ୟ ଜିଲ୍ଲା କର୍ତ୍ତୃପକ୍ଷ ଧ୍ୟାନ ଦେଉନଥିଲେ। ଶେଷରେ ଏହାକୁ ନେଇ ଲୋକେ ଓ ରାଜ୍ୟ ପୋଲିସ ବିଭାଗର ଦୃଷ୍ଟିକୁ ଆକର୍ଷଣ କରିଥିଲେ। ଗତ ରାତିରେ ସହରବାସୀ ଖରିଆ ରୋଡ୍ ମହୋତ୍ସବରେ ମାତିଥିବା ବେଳେ ଅନ୍ୟପଟେ ଚାଲମୁଣ୍ଡାରେ ଏକ ଅର୍ଦ୍ଧନିମିତ ଘରେ ଏହି ଜୁଆ ଖେଳ ଚାଲିଥିଲା। ଗୁପ୍ତ ଖବରକୁ ଭିତ୍ତି କରି ନୂଆପଡ଼ା ପୁଲିସକୁ ନ ଜଣାଇ ଡିଜିଙ୍କ ନିର୍ଦ୍ଦେଶ କ୍ରମେ କୋରାପୁଟ ଡିଆଇଜିଙ୍କ ତତ୍ତ୍ୱାବଧାନରେ 2 ପ୍ଲାଟୁନ୍ ଫୋର୍ସ କୋରାପୁଟରୁ ଆସି ଜୁଆ ଆଡ୍ଡା ଉପରେ ଚଢ଼ାଉ କରିଥିଲେ। 81 ଜଣଙ୍କୁ କାବୁ କରାଯାଇ 29 ଲକ୍ଷ ଟଙ୍କା, 27ଟି କାର୍, 5ଟି ବାଇକ୍କୁ ଜବତ କରିଥିଲେ। ପରେ ସ୍ଥାନୀୟ ଖରିଆ ରୋଡ୍ ଜୋଙ୍ଗ ଥାନାରେ ଆହୁତ ସାମ୍ବାଦିକ ସମ୍ମିଳନୀରେ ଏସ୍ପି ଜିଆର୍ ରାଘବେନ୍ଦ୍ର, ଅତିରିକ୍ତ ଏସ୍ପି ଇନ୍ଦ୍ରମଣି ବେହେରା, ଥାନା ଅଧିକାରୀ ଗୁରୁଦେବ କର୍ମୀ ସୂଚନା ଦେଇଥିଲେ। ନୂଆପଡ଼ାରୁ ପରମେଶ୍ୱର ମେହେରଙ୍କ ରିପୋର୍ଟ, जनता एक्स। हेडक्वार्टर से कुछ खबर आती तापरे कोरापुट से गोटे टीम आसी एटा आईसी चौक और हमारा एपीआर स्टाफ हमें मिसका में से हाउस को में कार्टन करके हम सर्च करते थे। से सर्च में हमको किसी लोग फ्रॉम छत्तीसगढ़, ओडिशा और महाराष्ट्र रे जने से माने इलीगली अनऑथराइज्डली गैम्बलिंग से माने खेलती हमें ताको अप्रेंट कर 81 पीपल को हमें अप्रेंट कर ता भीतर 64 फ्रॉम छत्तीसगढ़, 16 फ्रॉम ओडिशा, जने फ्रॉम महाराष्ट्र। ताछाड़ा 29,55,405 रुपीस हमें पैसा हमें जब्त कर और 88 मोबाइल्स हमें सीज कर। देर आर 27 4-व्हीलर्स, 5 2-व्हीलर्स गाड़ी भी अभी सीज कर। हमें वेरीफाई कर से ऑर्गेनाइजर किया हमें आर को भी हमें रिक्वेशन कर लो, ओनरशिप वेरीफाई करवाते हैं से जगह को ओनरशिप वेरीफाई करवाते हैं हमें देखो। नेक्स्ट गोटे ऑर्गेनाइज्ड क्राइम बलिया हमको से हमें इवन क्राइम रे भी पेटी ऑर्गेनाइज्ड अफेंस सेक्शन 112 क्लास 2 भारतीय न्याय संहिता रे सेटा से दफारे भी हमें एफआईआर रुजू कर एबे तंद चालू सो देखिए वो अगर वही हमें वेरीफाई कर ले प्रेजेंट तो वेरीफाई कर लो। हमारा स्पेशली उड़ीसा लोगों का कैरेक्टर एंटीसीडेंट्स वेरीफाई कर लो। आउट ऑफ 16 एबे प्रेजेंट तो 7 जनों का नारे ऑलरेडी भी गोटे और दूटा गैंगलिंग केस भी तार नारे है।